ယနေ့သာသနာတော်နေ့၂၅၆၂ခုနှစ်ကောဇာတက္ကရာ၁၃၈၀ပြည့်နှစ်တရင်းကျော်လပြည့်ကျော်မာယနေ့ညသကိုင်းတိုင်းဒေသကြီးညောင်မြို့နယ်ပရိမအုပ်စုအောင်ချမ်းသာကြီးရွာ ဓမ္မဘိမ္မာတော်အတွင်စင်ရင်ချင်းပါပြုလုပ်အပ်သည်ဗုဒ္ဓဘုဇ္ဇနိယဘွဲတော်အောင်ဘွဲဓမ္မသဘင်၌ဓမ္မဒါနာပြုလို့ရှင်အောင်ချမ်းသာကြီးရွာဓမ္မလင်းရောက်ကြီးအသင်းသူအသင်းသားများနှင့်ဦးကြည်မောင်တော်မြတ်ဝင်းမိသားစု တော်မြတ်တွင်မိသားစုတော်ဤတံမိသားစုနှင့်တကားတရားချစ်ခင်သူတော်စဉ်အပေါင်းတို့ကနေပြီးတော့သုဘောင်းကျင်းပါပြုလုပ်အပ်သည်ဤဓမ္မသဘင်ပွင့်၌ဟောကြားအပ်သောခေတ္တကဘာနှင့်ပြည့်ရင်ပြည့်တနာအမည်ရသည့်တရားတော်ပြည့်တဲ့တရားတော်ရဲ့အမည်က အဲ့ဒီတရားတော်ကိုယနေ့ညွှတ်ရောက်လာကြတဲ့အလုံးသောသူတော်စင်ပရိသတ်အပေါင်းသူတော်ပေါင်းတို့အားဟောပြောပြသသင်ကြားပေးမှဖြစ်ပါတယ်။ဒါကြောင့်တရားတော်ကိုမဟောကြားမီယရဏမြတ်သုံးပါးတို့အားချက်ခိုးကြရအောင်။လင်္ကာလေးများသုံးပါးတို့အားချက်ခိုးကြရအောင်။ ဗုဒ္ဓဂုံကြီးစိတ်မာတိယုံကြည်မြတ်လို့လက်ဆောင်မို့ရှိခိုးပါတိဖျာဗုဒ္ဓဂုံကြီးစိတ်မာတိ ဓမ္မဘုံကြီးစိတ်မာတိယုံကြည်မြတ်လို့လက်ဆောင်မို့ရှိခိုးပါ၏ဖျာဓမ္မဘုံကြီးစိတ်မာတိယုံကြည်မြတ်လို့လက်ဆောင်မို့ရှိခိုးပါ၏ဖျာ ဓမ္မဘုံကြီးစိတ်မာတိယုံကြည်မြတ်လို့လက်ဆောင်မို့ရှိခိုးပါ၏ဖျာဓမ္မဘုံကြီးစိတ်မာတိယုံကြည်မြတ်လို့လက်ဆောင်မို့ရှိခိုးပါ၏ဖျာ
ကျေရနာမြတ်သုံးပါးကိုတခုပြည့်တဲ့နောက်ဦးဇင်းတို့ရဲ့ဟောပြောပြတာသင်ကြားမှုကိုစတင်ကြပါစို့တရားတော်ရဲ့အမိကပြည့်တဲ့ရင်ပါတယ်လေခေတ္တကဘာနဲ့ပြည့်ရင်ပြတနာအဲ့ဒီတရားကောင်းကြီးရဲ့အောက်မှာတို့သူတော်ဇင်းတို့အားဘယ်နှချက်လောက်ဟောပြောပြတာသင်ကြားပေးမလဲလို့ဆိုရင်စုပေါင်း2ချက်တင်ပေးမယ်ဘယ်နှချက်အဲ့ဒါတွေကဘာလဲပြောရင်နံပါတ် 1 စည်းစိမ်ဥစ္စာသုတ်ယုတ်ကြောင်းတရား6ပါးတဲ့ပါတယ်လေနောက်နံပါတ်2ကအင်းကြီးခြင်းအဖြစ်6ပါးတဲ့ပါတယ်လေအလုံးပေါင်းရင်ဘယ်နှချက်အဲ့ဒီ2ချက်ကိုယနေ့ညကြွားရောက်လာကြတယ်အလုံးသောသူတော်စင်ပရိသတ်အပေါင်းသူတော်ကောင်းတို့အား ဟောပြောပြတာသင်ကြားပေးမှာဖြစ်ပါတယ်တို့သူတော်စင်များတရားတော်များကိုနာကြားခွင့်ရတဲ့အခိုက်အတန့်ကိုနာလိုက်တဲ့တရားကိုသိအောင်တတ်အောင်နားလည်အောင်နားရမယ်လို့နားရမယ်တတ်အောင်နားလည်အောင်နားရအေးတရားကိုအာယုန်လေးစိုက်ပြီးတော့တို့သူတော်စင်များနာကြားရင်တရားနာတဲ့ပုဂ္ဂိုလ်တိုင်းပုဂ္ဂိုလ်တိုင်းမှာအကျိုးတရား 5မျိုးရတယ်အကျိုးဘယ်နှမျိုးအဲဘာတွေရလို့ဆိုနံပါတ်1ကအတုတံသူနာတိမကြားဘူးသေးတဲ့တရားစကားကျမ်းနာခွင့်ရတယ်ဗါတယ်လေမကြားဘူးသေးတဲ့တရားစကားကျမ်းနာခွင့်ရတယ်တရားပွဲရှိလို့လာပြီးတော့တရားနာလိုက်တယ်ဟောသွားပြောသွားတဲ့တရားကကိုမသိသေးတဲ့အကြောင်းအရာလေးတွေဟောသွားပြောသွားတာဖြစ်ရင် မတိသေးတာလေးတွေနာကြားရတာဖြစ်တဲ့အတွက်ကြောင့်တို့သူတော်စင်များမကြားဘူးသေးတဲ့တရားစကားကျမ်းနာခွင့်မရဘူးလားရတယ်နောက်နံပါတ်1ကသူတံပရိယောတာပိတိကြားဘူးပြီးသားဖြစ်နေပိုရှင်းသွားသေးတယ်ပါတယ်လေကြားဘူးပြီးသားဖြစ်နေပိုရှင်းသွားသေးတယ်တရားပွဲရှိလို့လာပြီးတရားနာလိုက်ခေါ်သွားပြောသွားတဲ့တရားက ကိုယ်တည်ပြီးသားအကြောင်းအရာတွေကိုဟောသွားပြောသွားတာဖြစ်ရင်တော့တည်ပြီးသားကိုချက်နာရတာဖြစ်တဲ့အတွက်ကြောင့်ပူရှင်းသွားစေတယ်။မလုပ်သွားစေတယ်။ပူရှင်းသွားစေ။ဘယ်နှချက်ရ။နှစ်ချက်ရ။မကြားဘူးသေးတဲ့တရားစကားကြားနာခွင့်ရတယ်။ကြားဘူးပြီးသားဖြစ်နေရင်ပူရှင်းသွားစေတယ်။နောက်နံပါတ်3ကကင်ခံဝိတရတိ။ယုံမသံတရာကင်းတယ်။ ပါခင်းတယ်ယုံမသံတရာကင်းတို့သူတော်စင်များတရားကိုမြန်မြန်နာဗာသာရေးအတိဗာသာရေးဘုသူတ္တတွေတို့လာနေတယ်ဗာသာရေးကအနှစ်ချုပ်ပြီးတော့ခြုံကြည့်လိုက်ရင်3မျိုးပဲရှိတာဗန္ဓမျိုး3မျိုးပဲရှိအေးအဲ့ဒါဘာတွေလဲလို့ပြောရင်တို့သူတော်စင်များတရားဟောတဲ့တရားတွေကိုစုပေါင်းရင်ဒါနပြုလုပ်နည်းတွေဟောပြတယ် ပါတယ်လေဒါနပြုလုပ်နည်းတွေဟောပြလူကြတန်းကြပေးကြကန်းကြထောက်ပံ့ကြအဲအဲ့ဒါမျိုးသူတို့ဘာဒုက္ခရောက်ရင်ဝိုင်းဝန်းအားပေးအဲ့ဒါမျိုးဒါနကတအုပ်စုနောက်နံပါတ်2အုပ်စုကတော့သီလပါတယ်လေသီလကိုကျင်တရားကောင်းအောင်ဟောပြောပြတာပေးရောကြည့်ပါကိုကျင်တရားကောင်းအောင်ဟောပြောပြတာပေးလောကလူသားတွေကိုကျင်တရားကောင်းမှုလိုတယ်ကိုကျင်တရားမကောင်းမှုဆိုရင်ဘယ်လောက်ပဲစီးပွားတွေစီးစီး အဲခေတ္တကဘာကြီးဘယ်လောက်ပဲတိုးတက်တယ်ပြောပြောငြင်းငြင်းချမ်းချမ်းရှိဖို့လွယ်ရလားမလွယ်အဲကိုကျင်တရားကောင်းရကောင်းကြောင်းကိုဖရာကနော်နံပါတ်1မှာဟောပြတယ်ဒါနကိုဟောပြတယ်သီလကိုဟောပြတယ်နောက်ဆုံးအမြင့်ဆုံးကတော့ဘာဝနာပိုင်းကိုဟောပြတာပါပိုင်းဘာဝနာပိုင်းကိုဟောပြဘာဝနာကြတော့အစ်မြင့်သွားအဲ့ဒါကြတော့တို့သူတော်စင်များစိတ်ကိုတက်ရိုက်ပြင်းတာဘာကိုပြင်းတာစိတ်ကိုတက်ရိုက်ပြင်းတာ လူစိတ်ကဒီတိုင်းထားရင်ကိုရောက်တည်ရောက်ကိုစဉ်းစားဒီစဉ်းစားမရှိဘူးလားရှိတယ်အဲ့ဒါမျိုးဖြစ်တာကိုသဗ္ဗေကဥဒ္ဒစ္စ restlessness ဖြစ်တာနော်စိတ်တွေပြန့်နေစိတ်တွေဟိုရောက်တည်ရောက်နေအာယုံမျိုးစုံနဲ့တွေ့ရင်အပုဒ်မျိုးစုံမဖြစ်ဘူးလားဖြစ်တယ်အဲ့ဒါမျိုးမဟုတ်ဘဲနဲ့အာယုံနေပြန့်နေတာမဟုတ်ဘဲနဲ့အာယုံတစ်ခုလေးကိုရွေးပြီးတော့အဲ့ဒီအာယုံပေါ်မှာပဲစိတ်ကိုချနိုင်
Ari lese dega. Jamiu juli dego. Namuna apa je? Anapana tadi jamiu. Tua lewe ni julu meyaula. Ya. Tua yang tua dah mati. Lewe yang wenya mati. Piannya piannya lain mati. Piau yang buian dah dia mati. Lulu meyaula. Ya. Elam yo cakap cakap lobi. Ari bobo. Tapi ni ni. Tamari ya lah eh. Baya. Eh, tamari ya lah. Tamari itu lah. Tuh tu rasa ni apa ni zaga. เนี่ยมาเลยเดียวเองอายุนั่นคู่บ่มาสิกุช้าช้าเดียวจีบ่าอายุนั่นคู่บ่มาสิกุช้าช้าสิกุช้าช้าเนี่ยมุสลามมาเลยอู้ตุสิกุสิกุยอดียอดยี่นี่ละมิสติวละเอ๊ะเอรันยูเนี่ยอายุนั่นคู่บ่มาสิกุยี่นี่ยอดช้าเนี่ยลูกศิษย์อะไรบ่กูยายกิลิดาเนี่ยยายกิลิดาปาเพียเนี่ย ยายินยิงอเมรันยิงบุยาเลยนอกจากจะบีวิปัตนาชูอะไรปาชูอะวิปัตนาชูอะเอวิปัตนาชูอะเจ้าเสวนสาวตัวเล็กเขาเนี่ยบ่วิปัตนาตัวเล็กวิปัตนาวิกาชูรูชาจ้าวิปัตนาก็มีอังจีวิปัตนาชูเลยตัวชูรูชาจ้ามีอังจีใครเป็นจีใครนู่นก็ขันนาวูเปลี่ยนจีใครเป็นจีใคร ขันนาโวจิยังวิโรจิขันขันนามาจิลายินโยตุโรจิเนียสวัสดิ์เงี้ยเนี่ยจิเมสุยจิขันนาละขันนางาบาเวสีขันนาปนับบาเอรูปะขันนาวิรณะขันนาเตียขันนาเตงการะขันนาวิญญาณขันนาอะไรขันนางาบาโวจิยังเจียวเนี่ยนับบาเวสีปนับบานับบายกขันนาเนี่ยนังขันนายกเดียเนี่ยนันเดีย อันนี้ยูดิอันนันเดียมิวดาเลยยูดิอันนันเดียมิวดมีเลยยูดิอันนันเดียอันนี้ยูดิอันนันเดียเลยว่าเชื่อบีเอ็นบาลูเย็ดตีเรียสีละสิวอาจารย์บอกเชื่อบีเอ็นเปียนิลูมันเย่เรตบอกบาลิลูเนสตาเชื่อใจเจริญเนี่ยมันเสียอยู่ละเสียเราบาลิลูดูค่ะเชื่อใจเจริญมันเปียนิลูใช่ไหมลูสีละใช่ลูว่าใหญ่ละ เอ้ไม่ยากหรอกดูกูจะกูไปมั่งสิลูอันนั้นได้อะไรอย่างยูดิอันเนี่ยนั่นเดียวกูนี่จะดูข้าหน้าด่าลูวิชูรูชาจานเนี่ยพัฒนาการมีอังกฤษเอร่าววิพัฒนาชูเรนลูกคนเอร่ามีชูไลดูยันเซียนเซียนเซียนเจ็ดลาบีโรกิเลสเราเป็นนายนอตเจียงเป็นนายนอตกิเลสตาเตรียมเสด็จละมาเสด็จเอรีเอสเซียนยูที่ยองตัวเลสเนกูเจอ ภาวนาสิ่งนี้เนี่ยพยายามไปได้อะไรอย่างบุรุษบาลากาลงว่าพี่ๆส่งออกที่เขาไปได้ละตั้งแต่เราเลยด่านน้ำมาไปสิ่งนี้ยอดีว่าตั้งแต่เราเลยด่านน้ำมาบาดูว่าสิ่งนี้ทีละมาส่งอะไรดูว่าโยกันยาทีละมาส่งอะไรดูว่าโยกันยาภาวนามาลุกอะไรพวกว่ากุศลกุศลไหนเกเรอะไรอย่างทุกทุกเรื่องเนี่ย ที่ตรงมีอุปจิตตรงตรงตีถ้าเราไม่เจ้าหน้าที่เราลงมีเอาละยาเอ๊ะเรามีบาดาญีพุทธดาลีเลยช่วยว่าลาราเนี่ยผู้มาสิ่งนี้เลยโยมมาสั่งเลยยาเลยที่พี่เนี่ยเจ้าคนเนี่ยเราจะเตียนนาบุมาลูละเลวเลยเราจะมุเตียนนายาเลยจิ้วตรงนิวยาปนนิวมาเจ้าบุรีเลยเดียสระจานาเวียเจ้าบุรีดาพี่เนี่ยผู้เชี่ยวชาญเลย โยมาตั้งเลยอ่ะกินเองน่าจะมีว่าเด็กที่อุจจารณาดีอันนี้อายุเข้ามาเด็กบาปเด็กอันนี้อายุเข้ามาเอ้ยบุรุษบาดาลูกโยบีเมบาดาอีกอดีตเมียจาร์เรียบุกว่าบาดาอีกลูกบีเมบาดาอีกกิริจาร์ยังมันมันกันลูกใจเหรอมันลูกจะลอยลอยโชยโยรีพี่เด็กเอร่าจะมู เตียลีเรียนยันยันนาบีเนาะอดีลีเรียนมันนาบีเนาะอายุมีเข้ามาไม่ยาวละยาเอร่าจอมเตียนนาบีย่าเรียกจูลีมิวยาบันนิมิวเอ็งน้องส่งเดียวกันเหรอสิจามาตาปฏิเดติสิจีเลนเนสิบาปเชตจีเลนเนโดดูโรเดียนลูกาลูกว่าเวชีอยู่เนสิจีเลนเนล่ะ มันจีเลนมูโดดูโรเดียนมวยเนี่ยบัดเดลเนาะสัตว์เดียดนาเดือดฟารีมียาอินสิวละเอ้ช่วงก็เอ็งน้องจ้าไล่ลูกสิ่งสิจีเลนเนี่ยบ่าวอยู่เยาว์ชุนยันตัวยาเลยมาเลยเห็นโดดูโรเดียนมียาจีเลนเนี่ยละเอ้สิ่งมันจีมูว่ามียาสวารีมีสิวละสิตาดมีเลยยาไล่ยันเดี๋ยวดูฟารีบูลาบีโรนักสัตว์เดียดมียาจีเจ้ามียาละมีสิวละ เอ้อะไรอย่างงูสวยสิอยู่เนี่ยเลยไม่ยาวสวยสิอยู่เนี่ยเลยไม่ยาวเอ็งน้องสิอยู่เนี่ยเลยยาเหรอไม่ยาวตาดมีสิอยู่เนี่ยเลยยาเหรอไม่ยาว
ကိုယ်စိတ်လေးကိုကြည်ဖို့ကြတော့တရားလေးနဲ့စိတ်ကိုပြင်ပြင်ပေးပြီးတော့မကောင်းတာလေးတွေကိုတတ်နိုင်မှာတရားနဲ့အညီပြင်ရင်းနဲ့ပူဇာဖို့မလိုဘူးလားလို့လေကိုယ်စိတ်တို့ရဲ့စိတ်တို့တော်စင်တို့ရဲ့စိတ်အားလုံးတို့ရဲ့စိတ်ကညစ်စင်နေတိုင်းလှုပ်ရှားနေရတာဖြစ်တဲ့အတွက်ကြောင့်ညစ်ကြီးတွေသွန်ချင်းနေတာရှိတယ်လောဘနဲ့တွေ့ပြီးတော့ညစ်ပေသွားတာမရှိဘူးလား ဟဲ့စိတ်လေးကငြင်းငါအဖြူရောက်ဒေါသနဲ့တွေ့လိုက်တယ်ညစ်နွမ်းသွားတယ်မာမနနဲ့တွေ့လိုက်တယ်ညစ်နွမ်းသွားတယ်လူကတော်တော်များများကတန်ရှင်းလောက်ကြတဲ့နေရာမှာရုပ်ခန္ဓာနဲ့ပစ္စည်းဝတ္ထုကိုတန်ရှင်းလောက်ရမှာမှတ်ရပြီပါဘူးကြတော့မေ့နေတယ်လေစိတ်ကိုကြတော့တန်ရှင်းလောက်ရမှာမေ့နေတာတွေရှိဘူးလားအေးပြန်ကြည့်ပြီးတော့ငါလောဘတွေသိမ်းမြန်းကြီးနေသလားဒေါသတွေသိမ်းမြန်းကြီးနေသလားမာမနတွေသ
ไม่ศีลหรอกเนาะตั้วไปเมจีนมีย่องเนี่ยแหละลูจีได้เว้ยเนาะโหลูก็แลย่องไปโหเรแท้ไล่ชินาลูลูจีได้เว้ยดีได้แท้ไล่ชินาลูลูจีได้อะไรမျိုးဖြစ်ကြအဲ့ဒီမှာနီးပညာပိုင်းကြီးကြွားသွားပြီးတော့အဲတကယ်တိုးတက်တဲ့နိုင်ငံကြီးကတော့တပြည့်ပြည့်နဲ့လဝကြီးအုပ်ပြီးတော့ငွေကြီးတဲ့နိုင်ငံနိုင်ငံကြီးကအရာရာကိုလဝကြီးအုပ်လားစီးပွားရေးလည်းလဝကြီးအုပ်လားမီဒီယာနဲ့ပတ်သက်ပြီးတော့ ကဘာမီဒီယာတွေကိုလည်းပဲပစ္စည်းဥစ္စာရှိတဲ့သူကလဝကြီးအုပ်တယ်နိုင်ငံရေးတွေကိုလည်းပစ္စည်းဥစ္စာရှိတဲ့သူကလဝကြီးအုပ်ပြီးတော့နောက်ကနေငွေကြီးနဲ့ပံ့ပိုးပြီးတော့ခိုင်းလာကြဒါမျိုးတွေမရှိဘူးလားခက်တဲ့ကဘာကြီးမှာသူတို့ဘာတွေကလုံလဝရိယာအပြည့်နဲ့ကြိုးစားနေကြလားဘာအပြည့်နဲ့လုံလဝရိယာအပြည့်နဲ့ဒီလုံလဝရိယာအပြည့်နဲ့သူတို့ဘာတွေကြိုးစားနေတဲ့အချိန်မှာဥစဉ်တို့နိုင်ငံမ
ตาหูสีก็တော့ปုံมาบ่เนาะจันเนี่ยอไปนี่มาတော့ดาตัตตะบ้ามาดิสิเอ้อล่ะนี่สิตะอู้มะตะไหนณอู้เนี่ยณอู้มะตะไหนตองอู้เนี่ยยินๆๆๆสุบ้องพี่တော့โกต้อยัวนี่ดิละลั่นทูอองจูซาจักบ่รู้ล่ะเอ๊ะตะเนี่ยแหละดงยินตะเนี่ยแหละดงยินสุตะบี้เนี่ยโยคะเวยะลาพี่တော့จีบัวตุ๊ดแต่หมู่ไม่ย่าอีสิยอกบ่ล่ะไม่ยอกเอ้อล่ะจังหมู่เอ้ยินๆๆๆเนี่ย เนาะลุกไก่สัตว์ทุกข์โดดละไม่เลวล่ะเลวเลยเอ้อล่ะนี่ก็3น่ะโดดตรอเนี่ยเผชิญน่ะนี่ลุกเห็นเนาะปิสิองค์ษาก็ขณะกုံตัวเลยสิเดปิสิเลนี่โดดตรอเนี่ยเผชิญยกปิสิเจ้าหมู่พระญาติงาละตรุษาหมู่พอเปียเลยเมตตาฤาไม่ลุเนี่ยฤาฤาลุกเห็นเนาะสีบัวองค์ษาก็ขณะปิสิตัวมาสุพระญาติก็พอเปียเอ้อล่ะบรรณปาลงก็6ปาพอเปียบรรณปา6ပါးဟောပြတယ်နံပါတ်1ကသုရမေရယမစ္စပမာရဌာနလူရောကောမြန်မာလူပြောလို့ရှိရင်เนาะအယက်တိတာမူရစေဝါ30ခြင်းပါတယ်လေအယက်တိတာမူရစေဝါ30ခြင်းအဲအယက်တော့တယ်မူရရစ်တဲ့အရာကို3နဲ့အဲ့ဒါမျိုးတွေများလာရင်အဲ့ဒီပုဂ္ဂိုလ်ကစီးပွားပြတ်တော့မှမသေးကြဘူးလားသေးကြတယ်အဲအဲ့ဒါကြောင့်မို့ တို့သူတော်စင်များအယက်သေးတာနဲ့ပတ်သက်ပြီးတော့အကောင်းလို့ပြီးတော့မတော်ဘူးလူငယ်ဖြစ်တဲ့ပုဂ္ဂိုလ်ကတခြားဂုံယူပြီးတော့အဲတချို့အယက်တောက်တာဘုပဲအဲဂုံယူစရာလို့ဖြစ်လာကြတယ်ပေါ့ဂုံယူစရာဟုတ်ရဲ့လားမဟုတ်ဘူးလူမျိုးနဲ့နိုင်ငံအညွန့်တုံးတဲ့ကိစ္စဖြစ်တဲ့အတွက်ကြောင့်တဏ္ဍာမြာရှောင်းခြင်းများဖို့မလိုဘူးလားအဲအဲ့ဒါကိုလည်းတို့သူတော်စင်တို့နောက်ပိုင်းကြတော့အကျေနာကြလို့ရဦး
เอ้บ่ลงไว้ลองพี่รอตะทิพย์ผิดตัวได้ปู่กูမျိုးနှလုံးသုံးလုံးလောင်းလို့ตะทิพย์ผิดตาမျိုးဒီလိုဖြစ်ဖို့ရတာတော့တော့ဘုံမလွယ်ဘူးလွယ်ရလားဟဲမလွယ်ဘူးအဲ့ဒါကြောင့်သူတို့တော်စင်များရလို့ရညာနဲ့တဖြည်းဖြည်းနဲ့အဲ့ဒါမွေးကနန်းနေနဲ့ဘွားကနန်းနေနဲ့ဟိုကပတ်လဲနေနဲ့ဘာနေနဲ့ရှောက်ပြီးတော့လုပ်ရင်တဖြည်းဖြည်းနဲ့ဒုက္ခရောက်ပြအကြောင်းနေမရှိဘူးလားရှိဘူး အဲ့ဒါကြောင့်ပုဂ္ဂိုလ်ကိုထိန်းသိမ်းသိမ်းနေတဲ့ဖို့လို့သလားမလဲဘူးလားလို့တယ်ကဲပေါင်းရင်ဘဏ္ဍပါအဲဘဏ္ဍပါလေ၄ပါးရအဲအဲ့ဒီလောင်းကစားကိုလည်းဦးစင်းကမျိုးပေါ်မှာဖြစ်တဲ့ကဘာနဲ့လောင်းကစားပြဿနာဆိုအဲ့ဒီခွေနော်ထွက်ပြီးသားတွေရှိတယ်တို့တော်စင်များလောင်းကစားလို့ချင်းရဲ့နောက်ဆက်တွဲဖြစ်လာတဲ့ပြဿနာတွေနဲ့ပတ်သက်ပြီးတော့ဟောထားတာရှိတယ်တို့တော်စင်များနာကြားပြီးဘု
อัตตปัญญามัจจะปุเปญญิยิงอัตตปัญญามัจจะปุโยจิวะเปญญิยิงอัตตปัญญามัจจะปุอะริอัตตปัญญามัจจะเนี่ยนอกก็ทับไปแล้วโซจูฤาเลยเนาะอัลลัตตะตะกุโดไตปะอัตไตปะตะกุโดตะนังเนาะอัตไตปะตะอัตตปัญญาไม่ใช่เลยปุคคุโซยิงกุโดตะนังองค์สาเบมายะมะเลย อัตตปัญญามัจจะยะสีบัวลุเตะนั้นมาคักแค้เลยပြောจีบอัตตปัญญามัจจะยะเอสีบัวลุเตะเนี่ยมาคักแค้เลยสาปิตังပြောเห็นเนาะอัตตปัญญามัจจะยะสีบัวไม่ผิดบ่ไม่จีบัวบ่รู้ပြောจีบบ่ไม่ผิดบ่รู้ပြောจีบไม่จีบัวบ่รู้ပြောจีบเอ้อแล้วจังโดตุรเซนเนี่ยอัตตปัญญาตัดแต่ปุคคุก็จ้ะรอกูโดตุรเซนโนอยู่เวรูฤทธิ์ศีลเลยเนาะ คนเนี่ยอยู่ฤดูไม่สิอยู่ล่ะเอ้กะลีตรงก็ทุรุชุญญ์ผิดตัวเลยเดี๋ยวก็จั้นนี่แกดำฤดูไม่สิอยู่ล่ะชั่วก็ดุ๊ดแตกพี่รอနိုင်ငံတကာที่ยောက်ตัวดำฤดูไม่สิอยู่ล่ะสิเอ้နိုင်ငံတကာที่ยောက်ตัวพี่รอเอ้ជីบัวดุ๊ดแตกออมเย็นตัวเลยนมุนาก็อุซึนโนជីยัวก็เนาะปกติอ่ะกูจ่อญ้นสุดาสิเนาะเอ้โตซาสุดิเมเนาะ ตุ้งพุ่งยี่ว่ามิวบอกมาเจ้าไหนพุ่งยี่สุดรอกะลีบอกว่าอะไรก็ตุ้งก็มิวบอกว่าเจ้าไหนพุ่งสุดพุ่งยี่เจ้าพูดอะไรอะไรพุ่งยี่เจ้าก็หนีไปรอตุ้งเนี่ยเนี่ยเนี่ยง่ากองน่ะสุดรอเซรังก็เลยอันมากองเนี่ยเอาตัวเองพี่ตัวรออะไรดีปะเนาะเอ้ยยังมุสตะมุดะกระดูกว่าเส้นอะไรสตะมุดะกระดูกว่าเนี่ยเส้นไปรอไปยาวตัวจะเป็นก็ยาวจะเป็นก็หนีออสเตรเลียไหนงั้นก็ยาวตัวไปรอไอ้ที่มาไปชิชาไปรอ นิทานว่าล่ะสิโตดาတော့โตดาတော့ဒါပေမဲ့ထုတ်ပေါက်သွားတာတွေရှိဘူးလားရှိအဲ့ဒါကြောင့်မို့တို့တို့တော့တင်များလူတွေပဲជីជីဘုံကြီးရန်တွေပဲជីជីတို့တို့တော့တင်များကဘာပတ်နေတာတွေရှိဘူးလားအဲကဘာပတ်နေတာတွေရှိတယ်အဲ့ဒါကြောင့်မို့အတက်ပညာလေးတက်ထားလို့ရှိရင်အဲ့ဒီတက်တဲ့ပုဂ္ဂိုလ်ကစီးပွားဥစ္စာရှာတဲ့နှံ့ကြတော့မတက်သူကသိပ္ပံမှန်းပြီးတော့ငွေကြီးကြတော့အရာနေတက်တဲ့ပုဂ္ဂိုလ်ကချမ်းချမ
เออแล้วเจ้านอกตัดด้วยดิตันสีพี่แล้วทุกข์ยောက်ตัวได้ไม่สิล่ะสิเอ๊ะไอ้อันนี้โดดๆเลยเนี่ยไม่สวยไม่สิไม่ชำนาญรู้เยอะจิบ่ไม่สวยไม่สิไม่ชำนาญอัตถุขัตตะกุฏโฏปุญญังเนี่ยนอกกว่าจ้ะเนาะอัตถุขัตตะบาเลยกุฏโฏปุญญังชำนาญไม่จิกุฏโฏเลยไม่ยานัยรู้เยอะจิบ่ชำนาญไม่จิกุฏโฏเลยไม่ยานัย แกดุตุรเดเนี่ยกุตุโลจะได้ลุจะได้สรว่างวยจีนี้ฤทธิ์ไส้ทุบพี่รอตะแหน่เนี่ยลุจะอ่ะเอ้ไอ้งวยจีน่ะกุละเทมาบ่มาไม่ใช่ไอ้งวยจีเนี่ยลุออกได้กุตุฤทธิ์กูย่านไหนเลยล่ะไม่ย่านไหนเนาะเอ้ไอ้อะไรนี้ฤทธิ์กูดุตุรเดเนี่ยกูบ่ว่าฤทธิ์นี่ได้ป้ายมาจี้ๆบ่กุตุฤทธิ์นี่ลุขึ้นไม่ลุขึ้นลุขึ้นตาดีบ่จองลุขึ้นนี่ลงสรกูสิลุลุไหนล่ะไม่ใช่ยังลุไหนแหละไม่ลุไหน เอ้อล่ะนี่ก็ตบปอกกูอะล่ะโดดตรอเซียเนี่ยเอ้ดีเนี่ยนี้มาเนาะดีตุรบ้านนี่เนี่ยปัดตัดพี่รอกุตุก้าวหมู่หลุดตาเลยกะบวชตะคู่ยายพุ่นนี่บวชเนี่ยนี่ลูกบวชเนี่ยนี่ตะแหน่เนี่ยกุตุนี่ฤทธิ์ลุกขึ้นไม่รู้ล่ะโหลเลยเอ้อล่ะเนี่ยกุตุลุจะได้เนี่ยรออป้องโหอะเต็งอภွက်นี่ลุกทารากะกูก้าวเนี่ยบาลีลุกทารากะอะเต็งอภွက်นี่ อเด้นพั่วเลยหลุดตาแล้วกูโดดตรอเซียเนี่ยธรรมบาเลยเลี้ยงหยีสุบิ๊ดแล้วดิโลเล่พั่วๆอ่ะดากองเฮ้ยอี้จ้องสุรุษิยโดดตรอเซียเนี่ยตัวเนเน่กูอ่ะเนเน่แท้ไปแล้วเอ้กุตุก้าวหมู่เลยหลุดไม่อยากล่ะอย่าตะอู้เด้ตะหยอกแท้สุรุษิยลุกขึ้นกูไม่เลื้อวุบ่เนาะอุซนุเลยแกกูพุ่นนี้พั่วทาไปอภွက်ซี้เลยอุซนุอุซนุเลยพั่วทาล่ะสิเด้อภွက်ซี้เลยพั่วทาไปแล้วอุซนุพั่วก็แล้วกูกระเถิงไล่ไปแล้วขึ้นไ
era mi orina niñco mi, ahí adentro es que me llamo, ¿no? Usen lo fue malo, bazuga, bazuga, lo gongzón, lo mohu, abonunga, niñin, niño lo vira, puta, tua, te deinte, cua, te deinte, usen lo yenigazo, deinte, tonio, li, lua, ¿no? Era mi chibido, frida ven liri, stagri, baga, jong liru, frida ven stagri, jong liri, light top vira, usen lo cueda, setenet, duenema, jong on leaves, de jolai, ¿no? Jong liri, era mi lo acheliri, top vira. Era ya muy subón, vio, lo de en aga, te yo de yo male, mi ayi, mago, mugo, lo len, lo chete, hola, mona, ¿no? Era ya muy, chanda, sima, pudo, sira, parele, chanda, sima, pudo, sira, chanda, machine, pudo, machine, pudo, malona, mudo, llora, ¿no? Pudo, lo nine, sura, ni vota, mustavo, lire, semi, chile, ma, pudo, sura, lo ya, hola, mola. ကိုယ်မှာသာသနာမရှိရင်လူဖို့လွယ်ပါမလားလွယ်ဘူးအေးအဲ့ဒီသဘောအဲ့ဒါကြောင့်သာဝေကတစ်စင်းတစ်စင်းနဲ့အဲ့ဒါလေးတွေကိုကြားထားတယ်နော်အလတ္တတာကုတော်သိဗ္ဗံအသိဗ္ဗတာကုတော်ဒဏ္ဏအဒဏ္ဏတာကုတော်မိတ္တံအမိတ္တတာကုတော်ဒုက္ခံအဒုက္ခတာကုတော်ပုံညာအပုံညာတာကုတော်ဝရံကုတုမရှိတဲ့ပုဂ္ဂိုလ်ဒီနိဗ္ဗာန်မရနိုင်ဘူးပြောကြည့်ပါ ကိုယ်တော်မရှိတဲ့သူဒီနိဗ္ဗာန်မရနိုင်ဘူး။နိဗ္ဗာန်ရောက်ဖို့လွယ်ရလား။နိဗ္ဗာန်ရောက်နိဗ္ဗာန်ရောက်ဆိုတမန်နဲ့ကတော့နိဗ္ဗာန်ကမရောက်တာသိကြတယ်။ဟုတ်တယ်မို့လား။အဲနိဗ္ဗာန်ဆိုတာလေးကိုလည်းသဘောတရားလေးနော်ကြည့်ရင်နိဗ္ဗာန်ဆိုတာနိဝါနပါတယ်လေ။နိဝါနနိကနော်မရှိတာလွတ်သွားတယ်။ဝါနကတဏ္ဏ။တဏ္ဏမရှိရဘူးနိဗ္ဗာန်ပြောကြည့်ပါ။ တဏ္ဍမရှိရဘူးနိဗ္ဗာန်။အဲတဏ္ဍဆိုတာမြန်မာလို့ပြောရင်တက်မတ်တာတောင်းတာပြောကြည့်ပါ။တက်မတ်တာတောင်းတာ။အေးဘာတွေကိုတောင်းတာကြလဲလို့ပြောရင်တို့သူတော်စင်များလူသားဖြစ်ကြတဲ့ပုဂ္ဂိုလ်အာလုံသောပုဂ္ဂိုလ်တွေကချမ်းသာတွေကိုတောင်းတာကြတာမရှိဘူးလား။ဥပမာအပြင်ဒီလိုကုသိုလ်လေးလုပ်လိုက်လို့ရှိရင်ဒီလိုလုပ်ရတဲ့ကုသိုလ်ကြောင့်မို့လူဖြစ်ရင်လူချမ်းသာဖြစ်ပြရသည်ပေါ့။လူဘယ်
Parele, Megan Sheba Lanzingo, Machao Damia, Tana, Macho Ying, Megan Banabale, Sheba Mishila, Tamadeji, Tamadengaba, Tamawasa, Tamagamada, Tamaadriwa, Tamawayama, Tamadadi, Tamadamadi, Poyan Banaba. ตาธนาတော့ရဲ့အသက်ပါတယ်လေตาธนาတော့ရဲ့အသက်ဖယားตาธนาရဲ့အသက်ကအဲ့ဒီစစ်ပါးပဲအဲ့ဒီစစ်ပါးကိုကြောက်လန်းမှာဒါအဲ့ဒီပုဂ္ဂိုလ်ကခုနပြောတဲ့ဘဝတွေကိုဖန်တီးနေတယ်ဒုက္ခတွေကိုဖန်တီးနေတယ်ဘယ်သူကိုပယ်နိုင်မှာတဏှာကိုပယ်နိုင်မှာအဲ့လို့ဆိုမဂ္ဂင်စစ်ပါးကိုကြည့်လိုက်တော့အဲ့ဒီမဂ္ဂင်စစ်ပါးမှာလည်းပဲတကယ်တမ်းကတော့မဂ္ဂင်စစ်ပါးဆိုတာ ဘာကိုဖွဲ့စည်းထားအောင်ဆိုတီလာသမာဓိပညာပြောကြည့်ပါတီလာသမာဓိပညာအဲ့ဒီမှာတီလာမဲ့ကေမပါဘူးလားပါတယ်ပါတယ်လေသမာဝါစာသမာကမ္မန္တာသမာအာသီဝအဲ့လို့ဆိုတော့သာသနာကြီးလုပ်ငန်းတွေကိုကိုကနော်နိဗ္ဗာန်တည်းကြီးမှန်းပြီးတော့ဘဝကိုကြောက်လန့်ရပြီဆိုရင်နံပါတ်1ဘာရှိဖို့လိုလဲတီလာရှိဖို့လိုတယ်ဘာရှိဖို့တီလာရှိဖို့ သီလရှိတယ်ဆိုတာတမ္မာဝါစာတို့တို့တော်တဲ့မြတ်မှန်မှန်ကန်ကန်အပြောလေးတွေရှိဖို့တမ္မာကမ္မန္တမှန်ကန်တဲ့အလုပ်လေးတွေရှိဖို့ဒုသလားမလို့လားလို့တယ်တမ္မာအာသီဝဆိုတော့မှန်မှန်ကန်ကန်အသက်မွေးမှုအပြည့်ကင်းစင်တဲ့အသက်မွေးမှုရှိဖို့မလို့လားလို့တယ်အဲ့ဒါကိုပါမှတ်ခင်သီလမှတ်ခင်အဲ့ဒီသီလမှတ်ခင်ကကိုယ်တဏ္ဍာအရင်ဆုံးရှိရအဲ့ဒါရှိပြီးတော့နောက်တစ်ဆင့်တက်လိုက်တော့တီလာပြီးတော့
tuvo tamari agon, tati viene tua buya, tati agon long, lo gajaro, madari brana toga sura tai, kaya nubadana, tati batan, virana nubadana, tati batan, sita nubadana, tati batan, dama nubadana, tati batan, ne, tati viene lo yuma, aripogo, nyanzi ni, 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 Kona yore, neivan yauda, peu yauda, tamane yauela, y tamane niente malay, me yaubi, yo jiva, niente malay, me yaubi, auchigata, namaruba brisera niam sila, daga name, daga yuve, daga yuve, daga name, panchavi tibu. No vido en di yo nandi, a yo me fedamu, a yo silu, a yo ni me feda, y se abriga niam sila. Era mi ascensión de tu abiroma. Te sientes en tu abiroma, yo duro de mía. Con aroma de ore, ni plan de yauda, jodamola. Era llamo jinji me, eri yauamala, me yaubu. Era llamo jinji jinji, yarema, si de oza, no? Adapte yama jamu le chesire, jinji jinji, senyemu, ule machese ula, chesire, si de oza machiro, senyere, no? Ari lo le chese re. No, me me, tu me, no te yo te, a ti ya ne boba ule, ma chese ula, chese re. No, do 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 de mi a di, jin yi da u, jiang yu biro, chanyan da da le ni ya ya la, ma ni ya u. No, jin yi da u, jiang yu biro, kudu yo ya ya la, ma ya u. No, jin yi da u, jiang yu biro, no, so, ni ban ti ba, miyao na mu, beri miyao na. Erarigo, tensi giro, doduro de mia, loca ni diga, senete ya, yaga, alla tata, kudo teipa, ateipa da, kudo tena, atenata, kudo meita, ameita da, kudo tuka, atuka da, kudo ponya, aponya da, kudo, waran, sobiro, pio piata da, si, erarigo, doduro de mia, mataya maga, jingi jingi, tanan luto, bomatavene. No se trata de nadie, ni a su afanide, ni a su papo, malula, el otro, ya ni a mi amigo, y la ni, ya ni a mi amigo, no la guaría, si me se, ya ni a mi amigo, ya ni a mi amigo, oza me ya ni a mi amigo, oza ya ya me se me ya ula, ya ni a mi amigo, me se me ula, ya ni a mi amigo, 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 era ya mi amigo. ปัญญีราเยสัญเจมกะรอจูซาอัธุเตวริยะบาเลเลจูซาอัธุเตวริยะเอราจังโมตะเนนะเมียโดตุรอเตเมียจูซาอัธุจาโบมะลุล่ะลุเตทีนี้ยาลีมาปัญญีนี่เนี่ยคิดติกะบายีมาตุรบาริกะลันลันซันซันเนี่ยลุงละวริยะอะพี่เนี่ยชื่อโกยอกอ๋อเนาะอะเปญเจนี่จาเลยเฉยมากูอ่ะปัญญีพี่รอเจียนเนี่ยลุเตอะริปะกูอ่ะ လုပ်ငန်းนี่မလုပ်ဖြစ်တော့ပဲနောက်ကြပြီးတော့ကျန်နေတယ်နောက်ကြပြီးတော့ကျန်နေတယ်ဆိုရင်အဲ့ဒီပုဂ္ဂိုလ်ကမရသေးတဲ့စီးစိမ်လည်းမရတော့ဘူးပြောကြည့်ပါမရသေးတဲ့စီးစိမ်လည်းမရတော့အေးရှိတဲ့စီးစိမ်လည်းတဖြည်းဖြည်းနဲ့သုတ်ယုတ်ပြည့်စီးတယ်ပါတယ်လေရှိတဲ့စီးစိမ်လည်းသုတ်ယုတ်ပြည့်စီးတယ်အဲ့ဒါကြောင့်လုံးလဝရိယတို့တို့ရဲ့မြတ်ရှိဖို့မလိုဘူးလားလို့လေအဲ့ဒါပြင်းက
ไม่ลุกขึ้นผู้ปูยินแลไม่ลุกขึ้นผู้สออะนี่ปู่ปู่မျိုးคิดแต่กบาที่มาชื่อยောက်ผู้ล้วยแหละไม่ล้วยอูเอ๊ะอะไรจังผู้ป้องยินปณัปปาณัปปาบาเลยเอจินเอลนโลอลุไม่ลุกขึ้นผู้ลนโลอลุไม่ลุกขึ้นน่ะอะไรอีราจังผู้แลไม่ลุกขึ้นผู้ปูราจังผู้แลอลุไม่ขึ้น เออนอกตะคู่ก็จ้ะอดีตตายันติกัมมานะกรโรติเนาะนอกจะตั้วไปสุบิรเนาะโมชุบตั้วไปสุบิรอลุไม่ลุขึ้นเยอะจิบ่าโมชุบตั้วไปสุบิรอลุไม่ลุขึ้นเอโมชุบตั้วไปสุบิรอลุไม่ลุขึ้นเออลุลุดอกมั้ยเสยอ่าเมโมชุบดอกเนาะดีเฉิงจะมาลุเห็นเนาะปีมาหุดดอกดาเมลุเนี่ยลุชื่อนี่ไม่ชิดดอกอูสุบิรอ เอ้อล่ะမျိုးချင်းလဲမိုးမချုပ်ခင်ကလေးကိုကကြိုကြည့်ပြီးတော့မိုးချုပ်တော့မှာမဖြစ်ဘူးဆိုပြီးတော့ဒီလိုလဲပဲအလုပ်ကမလုပ်ဖြစ်ပြန်ဘူးတဲ့ဒါမျိုးတွေမရှိဘူးလားရှိတယ်ကဲပဏပါယသုံးပါယယောကြည့်ပါပါတယ်လဲအေးလုံးခြင်းကြောင့်အလုပ်မလုပ်ခြင်းဘူးလင်းခြင်းကြောင့်အလုပ်မလုပ်ခြင်း နောက်တစ်ခုကအတိပါတော်တိကမ္မနာကရောတိသောလုံးခြင်းကြောင့်အလုံးမလုံခြင်းပါတယ်လေသောလုံးခြင်းကြောင့်အလုံးမလုံခြင်းသောနေပြန်တော့လေမလုံဖြစ်ပြန်ဘူးသောနေရင်လည်းပဲနော်အဲသူကအာဒီချိန်ကတလူလုံးစရာမလိုပါဘူးဒီလောက်ကြီးလုံးစရာမလိုပါဘူးအဲ့ဒါမျိုးအကြောင်းပြပြီးတော့အဲ့ဒါခဏနေလုံးပါမယ် တော်လေးနေလုံးပါမယ်အဲ့ဒါမျိုးနဲ့လာလိုက်တာနဲ့ဒါကမိုးကချုပ်သွားတော့မိုးကချုပ်သွားပြီမပြီးတော့ပါဘူးနောက်ရကြမှာလုံးကြပါစို့ဒါမျိုးဖြစ်သွားပြီးတော့တဖြည်းဖြည်းနဲ့နောက်ရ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 ောက်သွားပြီးတော့တို့သူတော်စင်များအလုံးမလုံးဖြစ်ဖဲနဲ့ကြံနေခဲ့တာတွေရှိဘူးလားရှိတယ်အဲအဲ့ဒါကြောင့်မို့တို့သူတော်စင်တို့လည်းတတိထားဖို့တို့သလားမလုပ်ဘူးလားအဲပထမတစ်စုံကတော့တို့သူတော်စင်များရာတိဥတုပါတ
ကိုယ်လောက်ရမယ်လုပ်ငန်းကိုပညာရေးပဲဖြစ်ဖြစ်စီးပွားရေးပဲဖြစ်ဖြစ်လူမှုရေးပဲဖြစ်ဖြစ်ဘာသာရေးပဲဖြစ်ဖြစ်လုံးလာဝရိယနဲ့ကြိုးစားအားထုတ်နိုင်တဲ့သူတော်ကောင်းများဖြစ်ကြဖို့ဦးစင်ကတိုက်တွန်းပါတယ်အဲ့ဒါကြောင့်ဒီနေ့ညလို့သူတော်စင်တို့အားဟောခဲ့ပြောခဲ့တဲ့တရားပြန်လည်ပြီးတော့ဤကုန်းချုပ်နေတဲ့သုံးသက်ပြင်ပြရရင်တရားကောင်းကြီးပါပေးတာပဲဖြစ်တဲ့ကဘာနဲ
Saka Diva, Lisa, so I pray for about it. Idami Bonya, Neva Nata, Visayo, Hodu, Da, Du, Da, Du, Da, Du. Salay, the Mabuza, you don't with the thing where Jago, Yamaji, or Idanjima, Saka Bivayan, Yudi, so I pick up about it. Idami Bonya, Idami Bonya, Neva Nada, Visayo, Hodu, Da Du. Salay, Tamabuza, along with the Dajago, Piama, Idomia, Dema, Saka, Vivayan, Udiswa, Piko, Abari. Idami Bonya, Neva Nada, Visayo, Hodu, Da Du. Salay, Shininya Jayo Lajare, Yogi Bonya, Nyagamu, Witu, Nathan Lido Jago. Umadema Lulian Bivayan, Lizazwa, Pico Abarakanya Idami Bonya, Neva Nada, Isayo, Hodu, Da Du. Thank you.
Oh, yeah, so good.